ଏବେ କହ ଭୂମି ସୁତା ବଂଶେଷ କରାମ ହଉ ତମେ ମାଉସୀ କଣ କଲ କେତେ କିସ୍ତି ପାଇଲ ସୁଭଦ୍ରାରେ ପାଇଛ କଣ କଲ ସେ ପଇସାରେ ଛେଳି କିଣିଲ କେତେଟା ଛେଳି ନିଲ ଆଚ୍ଛା ଆଉ କିସ୍ତି ଆସିଲେ ଆଉ କଣ କଣ କରିବ ଜିନିଷ ମାନେ ଘିନୁନା କେନ୍ ଗାଏ ଗो ହଁ ତମେ ସୁଭଦ୍ରା କିସ୍ତି ପଇସା পেল কে মাতা কেন কল जमीन चाष कनु और जमीन चाष कनु हाँ ते घर रखी छु हाँ क्या चाष कल गो धान धान चाष कल हाँ